ኦሪት ዘኍልቍ ምዕራፍ 30። ወነገሮሙ ሙሴ ለመላእክተ ሕዝብ ዘደቂቀ እስራኤል ወይቤሎሙ ዝንቱ ውእቱ ቃል ዘአዘዘ እግዚአብሔር ብእሲ ብእሲ ለእመ በፅዐ ብፅዓተ ለእግዚአብሔር ወለእመኒ መሐለ መሐላ አው ፈለጠ ፍሉጠ በእንተ ነፍሱ ኢያግምን ኵሎ ቃሎ ዘወፅአ እምአፉሁ ይግበር። ወለእመኒ ብእሲት በፅዐት ብፅዓተ ለእግዚአብሔር አው ፈለጠት ፍሉጠ በቤተ አቡሃ በንእሳ ወሰምዐ አቡሃ ጸሎታ ወኵሎ ብፅዓታ ዘበፅዐት በእንተ ነፍሳ ወተጸመማ አቡሃ ይቀውም ላዕሌሃ ኵሉ ጸሎታ ወኵሉ ብፅዓቲሃ ዘበፅዐት በእንተ ነፍሳ። ወለእመሰ ገብረ ላቲ አቡሃ ወፈጸመ በዕለተ ሰምዐ ኵሎ ጸሎታ ወብፅዓቲሃ ዘበፅዐት በእንተ ነፍሳ ኢይነብር ላዕሌሃ ወያነጽሓ እግዚአብሔር በዕለተ ገብረ ላቲ አቡሃ። ወለእመሰ አውሰበት ብእሴ ወሀለወ ላዕሌሃ ጸሎታ በከመ ነበበት በከናፍሪሃ ኵሎ ዘበፅዐት በእንተ ነፍሳ ወሰምዐ ጸሎታ ወተጸመማ በዕለተ ሰምዐ ከማሁ ይቀውም ላዕሌሃ ኵሉ ጸሎታ ወብፅዓቲሃ ዘበፅዐት በእንተ ነፍሳ። ወለእመሰ ገብረ ላቲ ምእታ ወፈጸመ በዕለተ ሰምዐ ኵሎ ጸሎታ ወብፅዓቲሃ ዘበፅዐት በእንተ ነፍሳ ኢይነብር ላዕሌሃ እስመ ገብረ ላቲ ምእታ ወያነጽሓ እግዚአብሔር። ወጸሎታሂ ለመበለት ወለእንተ አውፅአ ምእታ ኵሉ ዘበፅዐት በእንተ ነፍሳ ይሄሉ ላዕሌሃ። ወለእመኒ እንዘ ሀለወት በቤተ ምእታ ጸለየት ወበፅዐት በእንተ ነፍሳ ወሰምዐ ምእታ ወተጸመማ ወኢገብረ ላቲ ኵሎ ጸሎታ ወኵሉ ብፅዓቲሃ ዘበፅዐት በእንተ ነፍሳ ይቀውም ዲቤሃ። ወለእመሰ ገብረ ላቲ ምእታ ወፈጸመ በዕለተ ሰምዐ ኵሎ ዘወፅአ እምከናፍሪሃ ዘከመ ጸለየት ወዘከመ በፅዐት በእንተ ነፍሳ ኢይነብር ላዕሌሃ እስመ ገብረ ላቲ ምእታ ወያነጽሓ እግዚአብሔር። ወኵሎ ብፅዓተ ወኵሎ ማእሰረ መሐላ ዘይከውን እኩየ ላዕለ ነፍሳ ያቀውም ምእታ ወይገብር ላቲ። ወለእመሰ ተጸመማ እንተ እምዕለት ኵሎ ጸሎታ ወብፅዓቲሃ ይቀውም ዲቤሃ እስመ ተጸመማ በዕለተ ሰምዐ። ወለእመሰ ገብረ ላቲ እምድኅረ ዕለት እንተ ባቲ ሰምዐ ኢይከውኖ ኃጢአተ። ዝንቱ ውእቱ ኵነኔ ኵሉ ዘአዘዞ እግዚአብሔር ለሙሴ ማእከለ ብእሲ ወብእሲቱ ወማእከለ አብ ወወለቱ በንእሳ እንዘ ሀለወት ቤተ አቡሃ።